किए कहे प्रभु शुण नाही तुमे दुखरे पड़ी डाकुथिले। किए कहे प्रभु दियो नाही किछि हाथ पाती एते मागुथिले। किए कहे प्रभु दियो नाही देखा चाहि तुम पथ बसिथिले। किए कहे प्रभु मिले ना परस तुम पथ धारे चालुथिले। चक्षुरु भरा लोतक निगाड़ी कणिके तुम दया पाई दुखरे हृदय अजाड़ी देले। किए कहे दया कर नाही आदरे तुमको भोग लागी कले। किए कहे तुमे खाओ नाही असीम तुमे अरूप तुमे। किए कहे रूप धर नाही निज दोषे प्रभु अंध होइछि तुम अनुग्रह चाहि नाही। जीवन समस्त व्याकुलता भरी द्रौपदी भली डाकी नाही। जुग जुग धरी अतंद्र प्रहरी सबरी प्रतीक्षा करी नाही। बंधु महांती बंधु पणियारे आसन टलाई पारी नाही। कोଳରେ बसाई सबरी भली मिठा फल चाखी खोई नाही। दासिया नड़िया हाथ नेबा कथा मो भाग्य केबे जुटी नाही। किछि न देई पाइबार आशा जीवन सारा मु करि चाले। दुर्भोग पथ आदरी नेछि मुक्ति नाही मो जाने भले। असहाय मो जीवन चलने जानिछि एतिकी प्राण भरी। तुम छड़ा प्रभु केही मोर नाही बंचिछि से पद आश्रय करी। तुमे मो मुक्ति तुमे मो गति नुआई रखिछि पदे मथा। तुमरी दया मिलिब जेदिन जीवन सकल जीव व्यथा। जीवन संध्या नई आसे प्रभु झड़ उठुछि पश्चिमरु। हेमर नाउरी बसिछि मु पथे पारी हेबा पाई ए संसारु। हेमर नाउरी बसिछि पथे पारी हेबा पाई ए संसारु। सेठारे जोटी केवल स्वार्थर राज्य अर्थमान जश लोभ साम्राज्य दुख सुख ज्वाला दंभ अभिमान वृथा ग्लानि आणे वृथा अपमान। जीवन जोटी दुर्भोगरे लिप्त सेठी सुख शांति नाही। छुटी आस भाई आलोकर पथे सेठारे जीवन नाही। मृत्युर जोटी लेलिहान शिखा हिंसा जोटी रचे विभीषिका। कपट जोटी राजत्व करे अनिष्ट निर्वासे इष्टंकु दूरे। ध्वंस रचई तांडव नृत्य सेठी उपभोग नाही। छुटी आस भाई आलोकर पथे सेठारे जीवन नाही। एठारे केवल बंचिबार कथा जीवने भरिछि इष्ट प्राणता। प्रेमर गंगा बहे कलस्वने आनंदर ढेउ उठई साधने। सत आलोकर भर्तिका जले घृणा लज्जा भय नाही। छुटी आस भाई आलोकर पथे एठारे मरण नाही। एठारे निर्मल हृदयर भाषा मधुर जीवन सुमधुर आशा। ममता भरा स्नेह आलिंगन भ्राता भगिनी मधुर बंधन। प्रेमर आवेगे अवश पराण रोग शोक ज्वाला नाही। छुटी आस भाई आलोकर पथे एठारे मरण नाही। एठारे मरण नाही। आसिब केबे श्रावण आकाशे मेघर घन घटा। जमिछि अंधार नदी से गछ लटा। आकाश चिरी बहुची वर्षार धारा। बिजुली चमक थराए वसुंधरा। जणे तो केही पाखकु मोर न आसे। एकला बसिछि रुद्ध द्वार पासे। निशून दिशे सबुज धानर खेत। कोलाहलहीन सुप्त ए राजपथ। धरणीर बुके बहुची जलर स्रोत। भरा विश्वासे रहिछि बसी तुम लीलार साथ। घन अंधार समाप्त करी आसिब आलोक पथे। कंठ भरी गाइबी ज्ञान स्वागत करी रथे। जदि तुमे न आस प्रभु करियो मोते हेला। केमिति करी काटिबी दिन देखी बादल भेला। चाहिछि पथ जो पर्यंत पाए मोहर आखि। आसिब केबे धरणी परे मो नाम डाकी डाकी। व्यथारे केते झरई लुह दुरंत एई बतासे। केते बेले आउ चाहि बसिथिबी रुद्ध द्वार पासे। केते बेले आउ चाहि बसिथिबी रुद्ध द्वार पासे। नूतन अभिसार मन आजी साजिछि प्रभु नवबधूर वेश। नीरव निथर अंधकारे जीवी तुमरी पास। टोपी चंदन तुमरी नामे पादरे भरी अलता। कंठे तोली तुमरी स्वर पणत भरा गाथा। तुमे मोर प्रभु मु तुम दास। हे मोर प्रभु प्रेममय
କରୁଣା କରି ତୁମରି ପାଶେ ଯିବାର ପଥ ଦିଅ। କାହିଁକି ଲଜ୍ଜା କରିବି ମୁହିଁ ମୁଁ ତୁମ କିଣା ଜନ, ପାରିବି ଯଦି ସେପାଦ ସେବି ଜୀବନ ହେବ ଧନ୍ୟ। ସକଳ ବାଧା ବନ୍ଧନ ଠେଲି ଯିବି ମୁଁ ତାଙ୍କ ଦ୍ୱାରେ, ନବବଧୂ ବେଶ ସାଜିଛି ମନ ନୂତନ ଅଭିସାରେ। ନବବଧୂ ବେଶ ସାଜିଛି ମନ ନୂତନ ଅଭିସାରେ। ଜାଗ୍ରତ ହୁଅ, ଜାଗ୍ରତ ହୁଅ ଯାତ୍ରୀ, ପାହିଲାଣି ଘନ ରାତ୍ରି। ଅନ୍ଧକାର ଯାଇଛି ଦୂରେ, ଉଷାର ପଦ ବନ୍ଦନ କରେ। ଦେଖ ନବୀନ ସୂର୍ଯ୍ୟୋଦୟ, ତନ୍ଦ୍ରା ଭାଙ୍ଗ ନାହିଁରେ ଭୟ। ନିର୍ଭୀକ ହୁଅ ଜୀବନ ପଥର ଯାତ୍ରୀ, ସତ୍ତା ପଥରେ ସକଳେ ଉଠ ମାଟି। ଶକ୍ତି ଭରି ଦିଅ ତୁମରି ପ୍ରାଣେ, ପୁଷ୍ଟ ହେଉ ଇଷ୍ଟ ଚେତନା ଟାଣେ। ଅନ୍ତହୀନ ବଞ୍ଚନାରେ ଆଜି ବି ଜୀବନ ଦୁଃଖ ଭରେ, ଦୁର୍ବଳତା ଦୂରକୁ ଠେଲି ଆଳସ୍ୟହୀନ ସ୍ଫୂର୍ତ୍ତିରେ ଚାଲି। ଶକ୍ତିମାନଙ୍କ ଗାଇଆ ଗାନ, ଇଷ୍ଟ ଚଳନେ ବଢ଼ାଅ ମାନ। ଜାଗ୍ରତ ହୁଅ ଦରଦୀ ଆର୍ଯ୍ୟ, ହେଳା କରିବା ନୁହେଁରେ କାର୍ଯ୍ୟ। ଆନନ୍ଦ ଭରିବ ତୁମରି ପ୍ରାଣ, ଉତ୍ଫୁଲ୍ଲ ହେବ ତୁମ ଜୀବନ। ପ୍ରବୃତ୍ତି ଯଦି ରୋଧିବ ପଥ, ବିବେକ ଖଡ଼୍ଗେ କର ନିପାତ। ଇଷ୍ଟ ସ୍ୱାର୍ଥ ତୁମ ନିଶାଣ, ପରମ ପିତାଙ୍କ ତୁମେ ସନ୍ତାନ। ପାହିଲାଣି ଅମା ଅନ୍ଧାର ରାତ୍ରି, ଜାଗ୍ରତ ହୁଅ ଆଲୋକ ଯାତ୍ରୀ। ଜାଗ୍ରତ ହୁଅ ଆଲୋକ ଯାତ୍ରୀ। କର୍ମଯୋଗ। କେତେ ଦିନ ଆଉ ଦେଖାଇ ହେବାକୁ ଭକ୍ତ ସାଜିବୁ ତୁହି। ଦୁର୍ଭୋଗ ପଥେ ଠେଲିଛୁ ନିଜକୁ ଦୁଃଖର ଯାତନା ବହି। ହୃଦୟ ମନ୍ଦିର ସଜାଇ ନାହିଁ ତୁ ତାଙ୍କ ପୂଜାର ଲାଗି, ସୃଷ୍ଟିର ବିଧାନେ ଚାଲି ନାହୁଁ ତୁ କରୁଣା ତାଙ୍କରି ମାଗି। ପାଇବୁ ଯଦି ତାଙ୍କରି ପରଶ ହୁଅ ତୁ କର୍ମଯୋଗୀ, ତାଙ୍କରି କର୍ମରେ ଯୋଗାଣ ଦିଅ କୃପା ତାଙ୍କରି ମାଗି। ପ୍ରଚଣ୍ଡ ଖରାରେ ଚଷୁଛି ଚଷା, ଧାରା ଶ୍ରାବଣରେ ଭିଜି। କର୍ମ ସଙ୍ଗୀତ ଆନନ୍ଦେ ଗାଉଛି, ସମସ୍ତ ଦୁଃଖ ତେଜି। ଧୂଳି ମାଟିରେ ଗଢ଼ିଛି ନିଜକୁ, ପେଟରେ ନଥାଇ ଭାତ। କର୍ମର ମଧ୍ୟରେ ରହିଛି ସେ, କର୍ମର ମଧ୍ୟରେ ଲାଗି ରହିଛି ସେ, ନପାତେ କାପାକେ ହାତ। ମାଗି ନାହିଁ କେବେ ବିଭୁଙ୍କ ପାଖରେ ଅର୍ଥମାନ ଯଶ। ସକାଳୁ ସନ୍ଧ୍ୟା କର୍ମ ହିଁ ସାର, କରିଚାଲେ 12 ମାସ। କର୍ମ ମାଧ୍ୟମେ ପୂଜା ଆରାଧନା ବିଶ୍ୱ ପିତାଙ୍କ ପଦେ। ପ୍ରଶାନ୍ତି ତାର ଗୃହରେ ବନ୍ଧା, ଭକ୍ତି କର୍ମର ଯୋଗେ। ଆକାଶ ତଳେ ଧରଣୀ ପରେ ବାନ୍ଧିଛି ଛୋଟ ଘର। ଅମାପ ଶାନ୍ତି ବିରାଜେ ତହିଁ ବାସ୍ତବ ଦେବ ମନ୍ଦିର। ସୃଷ୍ଟି ଯାହାର ଖେଳର ଘର, ଶେଷତା କର୍ମରେ ରତ। ତାଙ୍କର ବି କେବେ ମୁକ୍ତି ନାହିଁ, ବ୍ୟସ୍ତ କର୍ମରେ ନିତ୍ୟ। ଧର୍ମର ପଥେ କର୍ମ କରି ପାଇବୁ ତାଙ୍କ ପରଶ। ସାର୍ଥକ ହେବ ଜୀବନ ତୋର, ପାଇବୁ ସମସ୍ତ ଯଶ। କର୍ମ କରିଚାଲ ତାଙ୍କରି ପାଇଁ, ହୁଅ ତାଙ୍କ କର୍ମଯୋଗୀ। ସଚ୍ଚା ସନ୍ତାନ ହେବୁ ତାଙ୍କରି, କରୁଣା ତାଙ୍କଠୁ ମାଗି। କୃପା ଅର୍ଥ କରିପାଇବା ପାରିଛୁ କି କେବେ ବୁଝି, ନ କରି ପାଇବା ବ୍ୟର୍ଥ ଚେଷ୍ଟା, ବସ ନାହିଁ ଆଖି ବୁଝି। କର୍ମର ପଥେ ଧର୍ମର ସନ୍ଧାନ, ସାଧନାର ମୂଳ ମନ୍ତ୍ର। ତାଙ୍କରି ପାଇଁ କର୍ମ କରି ହେବୁ ତାଙ୍କ ପ୍ରିୟ ପାତ୍ର, ହେବୁ ତାଙ୍କ ପ୍ରିୟ ପାତ୍ର। ସାର୍ଥକ ଜୀବନ। କେବେ ଯଦି ଆସିବି ପ୍ରଭୁ ଏଇ ପୃଥିବୀ ପରେ, ଫୁଲ ହୋଇ ଫୁଟିବି ମୁହିଁ ତୁମ ମନ୍ଦିର ଦ୍ୱାରେ। ରଙ୍ଗେ ରଙ୍ଗେ ଭରିବି ପ୍ରଭୁ ତୁମ ସୃଷ୍ଟିର ମାନ। ଗନ୍ଧେ ଗନ୍ଧେ ବିଭୋର କରି ବୋହିବି ତୁମ ମନ। କୋମଳ ପାଖୁଡ଼ା ମେଲି ପାଇବି ତୁମ ଦୟାର ଦାନ। ମଙ୍ଗଳ ପଦ ଆଶ୍ରୟ କରି ଧନ୍ୟ ହେବ ଜୀବନ। ପକ୍ଷୀ ଯଦି ହୋଇବି ପ୍ରଭୁ ଏଇ ଧରଣୀରେ ଆସି, କଣ୍ଠ ଭରି ଗାଇବି ଗାନ ଗହଳ ପତ୍ରେ ବସି। ପ୍ରଭାତ ଯେବେ ଆସିବ ପ୍ରଭୁ ସୁନେଲି ଖରାର ତାନେ, ଗାଇବି ଗାନ ମଧୁର ସ୍ୱରେ ମଜ୍ଜିବି ତୁମରି ଧ୍ୟାନେ। ତୁମରି ବଣ ଶାଗୁଆ ଲତା ଡାଳେ ଖେଳିବି ବୁଲି, ସୁରର ସ୍ରୋତେ ତୋଳିବି ସଦା ଆନନ୍ଦର ଲହରୀ। ପ୍ରଭୁ ଯଦି କରିବ ମୋତେ ନଦୀର ସ୍ୱଚ୍ଛ ଜଳ, ତୁମରି ନାମ ଗାଇ ବହିବି ଉଛୁଳାଇ ଦୁଇ କୂଳ। ସକଳ ଘଟେ ତୁମରି ସ୍ଥିତି ହେବି ମୁଁ ଅନୁଭବୀ, ଶୀତଳ କରି ସକଳ ଦେହ ଚରଣ ଧୋଇ ଦେବି। ତୁମରି ସୃଷ୍ଟିରେ ଜୀବନ ଦେଇ ସବୁଜ କରିବି ଶସ୍ୟ, ଜୀବନ ମୋର ସାର୍ଥକ ହେବ ହୋଇ ତୁମରି ଦାସ। ମନୁଷ୍ୟ ହୋଇ ଆସିବି ଯେବେ ତୁମ କରୁଣା ପାଇ, ଚାହିଁବି ନାହିଁ କିଛି ମୁଁ କେବେ ଅମୃତ ସନ୍ତାନ ହୋଇ। ଚକ୍ଷୁ ହରି ଦେଖିବି ତୁମକୁ, ଶୁଣିବି ତୁମରି କଥା,
देश विदेश छुटाई देवी तुमरी शांति वार्ता जेपरी चिन्ही पारे तुमको चक्षु करिव दान तुमरी चरण परस हेब पूर्ण ए जीवन तुमरी चरण परस हेब पूर्ण ए जीवन। विस्तार माटी मध्य मार ममता पणतर गाढ़ आस्तरण तले बुकुर उष्णता देई स्नेहर आश्लेष भरी धरी रखे सुप्त बीज अंधकार आवरण तले स्नेहर बंधन ठेली अंधकार द्वार खोली सुप्त बीज उज्जीवित हुए शिखारे ता नव किशलय आलोक संधानी से जीवने ता आकंठ पिपासा प्राणरे ता अफुरंत शक्ति बढ़िवार अदम्य जागृति जीवन साधक से प्रवृत्तिर तीव्र ताड़नारे लालसार आकर्षणे जीवनर घन अंधकारे अहेतुक ममतार निबिड़ बंधने पथहरा हे बद्ध जीव भाविज कि थरे जीवन प्रदीप तुम लिभि लिभि आसे मायार बंधन ठेली चाहि देख आलोकर दुरंत विस्तार मर्मे मर्मे उपलब्धि कर आगे तुम आलोकर पथ विस्तार आकुल आह्वान आखि खोल विस्तार रे अस्तित्व हराओ किंतु लिभि जाओ नहीं विस्तार ही जीवन विस्तार ही प्रेम विस्तार ही जीवन विस्तार ही प्रेम। सहतिर स्वर वेद पढ़ बा वेदांत पढ़ कुरान कुह बा बाइबल कुह पुराण देख बा भागवत देख सबुठी एक ही सत्य शाश्वत से तदित्य एकरु विश्वर प्रकाश मानव धर्मर विकास जहा ईश्वर सत्ता ताहा ही खोदांक वार्ता बोधिसत्व ताहा कहे ख्रीष्ट ताहा ही चाहे व्यर्थ ए भेदभाव एकरु सर्वसंभव विश्वर एक कर्ता भ्रांति रे विभिन्नता किए कहे मुई हिंदू किए कहे मुसलमान निजको किए कहे बौद्ध किए कहे ख्रीस्टियान प्रत्येक तांकरी संतान नाही तही भिन्ना भिन्न हुए तुम्हें सिख हुए तुम्हें जैन तांको पाखे सबु समान सच्चा हिंदू जे सच्चा मुसलमान सच्चा बौद्ध जे सच्चा ख्रीस्टियान विभेद करी आनिच हिंसा भातृत्व मध्य शत्रुर दिशा एक सत्तार विभिन्न प्रकार खेल चलार शेषे एकत्र हेबा मेल एक ही जाति मनुष्य जाति एक ही धर्म मानव धर्म एक ही पथ बंचिवा पथ एक ही नीति वृद्धिर नीति मृत्यु पथर समस्त यात्री जीवन चाहती समस्ते शांति धर्म नाम हत्यारे मत्त विश्व भातृत्व तेई बंचिवा पथ हराई बसीचु ध्वंसर पथ खोजी हे विश्व मानव जागृत हुओ महासहतिर शपथ निय दूरे ठेली दियो सांप्रदायिकता धर्मर पथे जेते संकीर्णता समस्त द्वंद्व दूर ठेली देई भातृभावे हुओ शांत चाल तुम पथ विवेक निर्देश हेबाकु करुणा सिक्त भेदभाव नुहे षष्टांग विधान हीन मन्यतार सृष्टि सबरी हृदय तांकरी सत्ता देख देई दिव्य दृष्टि खोल विवेकर द्वार पवित्र मनरे शुणिब तेबे से महा सहति स्वर खोल विवेकर द्वार खोल विवेकर द्वार जीवन तरी उत्ताल तरंग जदि विपर्यस्त करे बेलार बालुका राशि घूर्णी जदि उठे आकाशे झड़र संगे मिशी सृष्टि जदि विध्वस्त हुए निर्मम वज्राघाते रात्रि जदि ओह्लाई आसे आलोक निर्वापिते अंधकार जदि जमी आसे घन बनानीर साथे जीवन तरीर पाल जदि छिड़े प्रचंड बतास घाते तरी जदि चाले आहुला नमानी अजना विपद पथे बंदर आलोक जदि म्लान हुए प्रचंड विद्युत घाते जीवन जदि शंकित हुए महादुर्योग साथे प्राण जदि व्याकुल हुए दुर्भोग जीवन पथे हताशार प्राणे आस तुम्हें प्रभु आशार आलोक माथे कांडारी तुम्हें मो जीवन स्वामी जीवन तरी मो बाहिनी प्रभु महाबंदर पथे महाबंदर पथे। विवेकर निर्देश अष्टमी चंद्र जेबेले गला बुड़ी डेणा पिटी पिटी अंधार आसिला माड़ी समस्त जगत निद्रारे थिला सोई
ମୁଦ୍ରିତ ଥିଲା ବିଭୋର ନୟନ ଦୁଇ। ହୃଦୟରେ ନବ ପୁଲକ ଉଠିଲା ଜାଗି, ଜୀବନ ବୀଣାର ତାର ଉଠିଲା ବାଜି। ଘୁମନ୍ତ ନୟନୁ ତନ୍ଦ୍ରା ଗଲାଣି ତୁଟି, ଜାଗ୍ରତ ହେଲି ଶୟନର ମୋହ କାଟି। କେହି ତ ନଥିଲେ ଏକାନ୍ତ ଥିଲି ବସି, ଗୁଞ୍ଜରି ଉଠିଲା ହୃଦୟ ଭରି କାହାର ମୋହନ ବଂଶୀ। ସେ ବ୍ୟଥିତ ସ୍ୱରେ ବେଦନା ଗଲା ଭରି, ଅଜାଣତେ କେତେ ଅଶ୍ରୁ ମୋ ଗଲା ଝରି। କାନେ କାନେ ମୋର କାହା କଣ୍ଠ ଗଲା କହି, କେତେ ଦିନ ଆଉ ଅର୍ଥମାନ ଯଶ ପଛରେ ଧାଇଁବୁ ତୁହି। ଜୀବନେ ତୋର ଜାଗ୍ରତ ନହେଲା ଯଦି ଈଶ୍ୱର ସତ୍ତା, ପ୍ରବୃତ୍ତି ବସେ ଆଉ କେତେ ଦିନ ହୋଇଥିବୁ ମଦମତ୍ତା। ବଞ୍ଚାଇ ବଞ୍ଚିବା ମାନବିକ ଧର୍ମ କେତେ ଦିନ ଥିବୁ ଭୁଲି। ଜୀବନକୁ ଫାଙ୍କି ଦେଇ ତୁ ଚାଲିଲେ ପାଇବୁ ଫାଙ୍କି ଖାଲି। ଅମାନିଆ ଆଖି କୋଣରୁ କେଜାଣି କେତେ ଅଶ୍ରୁ ଗଲା ବହି। ଦୁର୍ବଳତା କ୍ରମେ ଅପସରି ଗଲା ଆଲୋକର ପଥ ଚାହିଁ। ଦୂରକୁ ଚାହିଁଲି ଆକାଶର ବୁକେ ସୁନ୍ଦରା ଗଲାଣି ଫାଟି। ଶପଥ ନେଲି ନଯିବି କେବେ ସତ୍ତା ପଥରୁ ହଟି। ଜୀବନେ ତାଙ୍କରି ଗାଇବି ଗାନ ଦରଦ କଣ୍ଠେ ଭରି। ଆଦର୍ଶେ ତାଙ୍କରି ଚାଲିବି ସଦା ଜୀବନ ସାର୍ଥକ କରି। ଜୀବନ ସାର୍ଥକ କରି, ଜୀବନ ସାର୍ଥକ କରି। ମଣିଷର ଭଗବାନ ଯାହାର ବନ୍ଦନା ପାଇଁ ମହାକାଳ ନିତ୍ୟ ଘୁରେ ଗଗନେ ଗଗନେ। ଶତ ଦୀପ ଶତ ଅର୍ଘ ଥାଳି ଧରି ବନ୍ଦେ ଯାରେ ନକ୍ଷତ୍ର ମଣ୍ଡଳ। ଯାହା ପରଶ ଖୋଜି ବୁଲେ ଗଗନ ପବନ। ବେଦନାତ୍ମ ମଣିଷର ପାଇଁ ଶାନ୍ତି ସ୍ୱସ୍ତି ପବିତ୍ରତା ନେଇ ସେ ଆସନ୍ତି ଯୁଗ ଯୁଗାନ୍ତରେ। ସାଧାରଣ ମଣିଷଟି ପରି ସାଧାରଣ ଅଭିବ୍ୟକ୍ତି, ସାଧାରଣ ଦୁଃଖ ସୁଖତା। ବେଦନାରେ କ୍ଳାନ୍ତ ଶାନ୍ତ ସମସ୍ୟାରେ ଜର୍ଜରିତ ହୋଇ ଅବତରି ଆସନ୍ତି ମାଟିର ମଣିଷ ଭାବେ ମଣିଷର ଭଗବାନ। ତଥାପି ଏ ମଣିଷ ମନ ଚିହ୍ନେ ନାହିଁ ଅତି ଆପଣାର ପରମ ଆଶ୍ରୟ, ପରମ ପ୍ରେମମୟ ମୁକ୍ତିର ଉଦ୍ଗାତାଙ୍କୁ। ମା ସୂଚ ଜୀବନ ଯେବେଳେ ରକ୍ତ ରଞ୍ଜିତ ରିକ୍ତ ଚଳନ ପଥ। ବଞ୍ଚା ବଢ଼ାର ଗତିରୁଦ୍ଧ ହୁଏ ଧରଣୀ ହୁଏ ତ୍ରସ୍ତ। ନିର୍ବାସିତ ଯେବେ ମାନବ ସତ୍ତା ଆଦର୍ଶ ଧର୍ମ ନୀତି। ଓହ୍ଲାଇ ଆସେ ଆଲୋକର ପଥେ ଅମା ଅନ୍ଧାର ରାତ୍ରି। ଚିତ୍କାର କରେ ଧର୍ମର ଧ୍ୱଜା ହେ ପ୍ରଭୁ ପତନୁ ବଞ୍ଚ। ଅହଂ ତ୍ୱଂ ସର୍ବ ପାପେଭ୍ୟୋ ମୋକ୍ଷୟିଷ୍ୟାମି ମା ସୂଚ। ଆସୁରୀ ପ୍ରଭାବ ରୋଧିଲା ଯେଦିନ ଜୀବନ ବୃଦ୍ଧିର ମାନ। ବିଲୀନ ହେଲା ଉପଭୋଗ ଦୂରେ ମିଳନ ମଧୁତାନ। ପ୍ରବୃତ୍ତି ଯେଦିନ କୁଟିଳତା ବସେ ଆକର୍ଷେ ତନୁ ମନ। ବିବେକର ଡାକ ବ୍ୟର୍ଥତାରେ ଭରେ ଚେତନାର ବିସ୍ମରଣ। ବଦ୍ଧ ଜୀବନ ବ୍ୟାକୁଳେ କାନ୍ଦେ ବନ୍ଧନ ପ୍ରଭୁ ମୁଞ୍ଚ। ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷ୍ୟାମି ମା ସୂଚ। ଯେଦିନ ପାପର ଘନ ଅନ୍ଧକାର ବ୍ୟାପିଲା ଅନ୍ତରିକ୍ଷ। ମତାଳ ତୁମେ ଆସିଲ ଓହ୍ଲାଇ ପ୍ଳାବିଲ ସ୍ୱର୍ଗ ମର୍ତ୍ତ୍ୟ। ମାନବ ସତ୍ତାରେ ଦେବତ୍ୱ ଜାଗେ ଆଲୋକ ବିସ୍ତାରେ ପଥ। ଧ୍ୱନିତ ହୁଏ ଧରଣୀର ବୁକେ ଶାନ୍ତି ସ୍ୱସ୍ତିର ମନ୍ତ୍ର। ମୁକ୍ତିର ଡାକ ଗଗନେ ପବନେ ପ୍ରଭୁ ହେ ଅନ୍ଧାରୁ ଘୁଞ୍ଚ। ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷ୍ୟାମି ମା ସୂଚ। ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷ୍ୟାମି ମା ସୂଚ। ବିଶ୍ୱର ଶ୍ରେଷ୍ଠ ବିପ୍ଳବୀ ତୁମେ। ପଦ୍ମାର ବକ୍ଷେ କେତେ ଜଳ ଗଲା ବହି। ଶ୍ୟାମଳ ଧରିତ୍ରୀ ମୁଖେ ସ୍ମିତ ହାସ ଦେଇ। କାଶ ତଣ୍ଡିରେ ମଣ୍ଡିତ ଦୁଇ କୂଳ। ବନରାଜି ଘେରା ହିମାୟିତପୁରେ ହିଂସ୍ର ଜନ୍ତୁଙ୍କ ମେଳ। ବାସିନ୍ଦା କେତେ ଚୋର ଡକାୟତ ଅସତ ଅଶିକ୍ଷିତ। ଗୁଳ୍ମ ଘେରା ଜନ ବିରଳ ଗାଁଟି ଥିଲା କୁଖ୍ୟାତ। ଏହି ମାଟିରେ ଜନ୍ମ ନେଲ ସେ ଯେ ଅକୂଳର କୂଳ। ତାଙ୍କରି ଆଦର୍ଶେ ଅନୁପ୍ରାଣିତ କେତେ ଭକ୍ତଙ୍କ ଦଳ। ସଦ୍ଗୁରୁ ତୁମେ ସତ୍ତା ପୋଷଣୀ ସତ୍ନାମ ଗର ଦେଇ। ବିଶ୍ୱର ଶ୍ରେଷ୍ଠ ବିପ୍ଳବୀ ତୁମେ ବିପ୍ଳବ ତ ସରି ନାହିଁ। ଆଶ୍ରୟହୀନ କୋଟି ମଣିଷରେ ଦେଲ ପରମ ଆଶ୍ରୟ। କୋଟି କଣ୍ଠରେ ଧ୍ୱନିତ ହେଲା ମହାମାନବର ଜୟ। ପଞ୍ଚ ଜୀବନେ ଧ୍ୱନିତ ହେଲା ବଞ୍ଚା ବଢ଼ାର ଧର୍ମ। ଇଷ୍ଟ ସ୍ୱାର୍ଥ ପ୍ରତିଷ୍ଠା ପାଇଁ ବିହିତ ସକଳ କର୍ମ। ପ୍ରତି ମଣିଷର ଆଚରଣ ବିଧି ସତ୍ୟାନୁସରଣ ବାଣୀ। ସକଳ ସାଧନା ବିଧାନ ମଧ୍ୟରେ ଜୀବନର ସଞ୍ଜୀବନୀ। ଜୀବନର ପଥେ ସକଳ ପାଥେୟ ପ୍ରାଚୁର୍ଯ୍ୟ ଦେଲ ଭରି।
तुमरी बिहुने विश्व कांदे अश्रु तर्पण करी सबुकिछि देई शून्य हस्तरे छाड़ी चली गल कहीं विश्वर श्रेष्ठ विप्लवी तुम्हें विप्लव तो सरी नहीं। चक्षु तुमको अपलके देखी क्लांत हुए ना केवे अविराम तुम ठारू शुणुथिले कर्ण अतृप्त लोहे मनरे जेबे तुमरी छंद लहरी तोली नाचे अविरत तुम लीला कीर्तन रे क्लांति केबे आसे सबु अप्रेम हृदय मध्य तुम्हें सदा प्रेममय सकल अशांत व्याकुल प्राणर तुम्हें परम आश्रय समस्त पूर्ण पोषण देई तुम्हें जुग पुरुषोत्तम अधर्मर ग्लानि नाशिवा पाई तुम्हें श्रेष्ठ जम आज विश्वरे हत्या विभीषिका आदर्श संतान काही विश्वर श्रेष्ठ विप्लवी तुम्हें विप्लव तो सरी नहीं। आमरी देश भारत वर्ष धर्मर प्रयोगशाला कोटि मनीषी पर्यटक तुम पादरे मेला सबु वैशिष्ट्यर पोषण देई तुम्हें वैशिष्ट्य पाली विश्व मध्य श्रेष्ठ आदर्श मसाल देल जाली जाजन इष्ट भरणे दीप्त जीवन धारा स्वस्थ यदि सदाचारे प्राज्ञ होइब धरा गढ़िबाकु तुम मनर मनीष देल सत्संग दीक्षा चाहिथिल तुमे दरदी आर्यठू नेबाकु मनीष भिक्षा छेउंड करी गलत चाली आखि भरा लुह देई विश्वर श्रेष्ठ विप्लवी तुम्हें विप्लव तो सरी नहीं। विश्वर श्रेष्ठ विप्लवी तुम्हें विप्लव तो सरी नहीं। अनुभूति हे परम पिता जेबेले तुमरी प्रार्थना करे रातुल चरण जागे अंतरे प्रतिकूले जेबे चाले मो नाव तुम उपस्थिति करे अनुभव तुमरी जजन तुमरी जाजन करे जेबे प्रभु तुम सतनाम तुमरी प्रेरणा थाए मोर साथे आशीर्वाद तुम झरी पड़े माथे जेबेले तुमरी इष्टभूति करे परस तुमरी मो जीवन भरे संसार चापे जेबे मुहि व्यस्त पाइछि सर्वदा समाधानी पथ जेबेले मुचाले अनिष्टर पथे इष्ट चेतना जागे मोर साथे दुख शोक जेबे विव्रत करे जीवन धारण अशांति रे भरे सत्यानुसरण देखाए मो मार्ग जीवने दिए मो शांतिर स्वर्ग प्रति पदे पदे तुमरी परस तुमरी प्रेरणा पाए तुम्हें मो जीवन तुम्हें मोर ज्ञान अंतर तुमको ध्याय हे परम पिता मो जीवन स्वामी एतिकी प्रार्थना बहे जीवन चलने तुम सतनाम सदा उज्जीवित रहे जीवन चलने तुम सतनाम सदा उज्जीवित रहे। प्रदीप कि लाभ पाइछ जोग वियोगर जीवन रे अंक कछि चाहिबा पाइबा हिसाब नहीं अज्ञानर मोहे बसी घन अंधारे चालीछ पथ आलोक पछ करी ख्याल माफिके चालीछ तुमे इष्ट जीवने धरी गुरुंक दीक्षा मस्तके बही तांकरी पथे चाल तांकरी नामे तांकरी गाने जीवन प्राण ढाल अन्ने बंचाई निजे बंचिबा तुमरी धर्म पथ सार्थक कर जीवन तुमर इष्ट स्वार्थे रत सद्गुरुंक शरण नहीं सत्संगर आश्रय बही सतनामर मनन करी सत्तार पथ निय आवरी इष्ट भरण तुमरी टाण जजन जाजन तुम निशाण जीवन नाव चालिब सीधा दयित करी सकल बाधा चालिब इष्ट कर्मर भारे मुक्ति तुमर नाही रे दूरे आसीछि सुदिन पराण भरी आसीब कि आउ जीवने फेरी सौभाग्य तुमर रातुल चरण पाइछ आश्रय परम शरण सार्थक हुओ पराण ढाली तांकरी चरण तले जीवन जेपरी तांकरी पदे प्रदीप होई जळे जीवन जेपरी तांकरी पदे प्रदीप होई जळे तुम्हें मोर भगवान जीवनर कुरुक्षेत्रे धर्मर ग्लानि जेते अधर्मर मान बढ़े ममता बंधन छिड़े दुर्योधन मदेमत्त भूलिछि परम सत्य दुःशासन अहंकार धर्मपुत्रे तिरस्कार शकुनीर कूटचक्र चेतना को करे वक्र धर्मर स्थापन भावे कौरवे विनाश जेबे द्रौपदी को वस्त्रदान रखिर सतीत्वमान पार्थ सारथी प्रभु तुम्हें मोर भगवान आजिर जीवन पथ अहंकार मदमत्त तुमको रखिछि दूरे श्रेष्ठ भावे आपणारे
ଜୀବନର ରଥ ଚଳେ ନିଜ ଅହଙ୍କାର ବଳେ, ଜାଣେ ନାହିଁ ରଥ ପାଇଁ ଜୀବନ ସାରଥି ଚାହି, ସ୍ୱାର୍ଥର ବେଦୀ ମୂଳେ ସଶ୍ରଦ୍ଧ ପ୍ରଣତି ଢାଳେ, କାମନା ବାସନା ଭାରେ ତୃପ୍ତ ରଖେ ଆପଣାରେ, ଜୀବନର ଗତି ମ୍ଳାନ ବ୍ୟର୍ଥତାରେ ଅଭିଯାନ, ପାର୍ଥ ସାରଥି ପ୍ରଭୁ ତୁମେ ମୋର ଭଗବାନ। ଯେ ଜନ ତୁମକୁ ଜାଣେ ରଖ ତାକୁ ପ୍ରାଣପଣେ, ତୁମରି ଗୌରବେ ବଢ଼େ ସଂସାର ବନ୍ଧନ ଛିଡ଼େ, ଏ ସତ୍ୟ ବୁଝେ ନା ଯେହୁ ଦୁର୍ଭୋଗରେ ସଢ଼େ ସେହୁ, ରଥ ତା ଜୀବନ ସାରା ଚାଲେ ସଦା ଦିଗ ହରା, ଅବଲୁପ୍ତ ଆତ୍ମଜ୍ଞାନ ଧ୍ୱଂସ ତାର ପରିଣାମ, ଏବେ ବି ସମୟ ଅଛି ପଥ ତୁମ ନିୟ ବାଛି, ଭଗବାନ ପାର୍ଥ ସାରଥି ପ୍ରଭୁ ତୁମେ ମୋର ଭଗବାନ। ଯାଉଛି ଗଡ଼ି ବେଳ ପଥିକ ତୁହି ସଂସାର ପତେ, ପଥ ତ ବହୁ ଦୂର, ଚାଲିଲା ଭଳି ଚାଲି ପାରିଲେ କ୍ଳାନ୍ତି ନ ହେବ ତୋର, ସମର୍ଥ ଭାବି ଦାମ୍ଭିକତାରେ ଚାଲିବୁ ଯଦି ପଥ, ପଦେ ପଦେ ଝୁଣ୍ଟିଥିବୁ ତୁ ପାଇବୁ କେତେ କ୍ଷତ। ସଂସାର ପଥ ଅତି ଖସଡ଼ା ଧୂଳିରେ ଯିବୁ ଗଡ଼ି, ଆସକ୍ତି ରୂପ ଲାଳସା ଯେତେ ଧରିବ ତୋତେ ଭିଡ଼ି, ଅହଙ୍କାର କରିବ ତୋତେ ମଳିନତାର ଦାସ, ସତ୍ତା ପଥରୁ ଦୂରେଇ ଗଲେ ହେବ ତ ସର୍ବନାଶ। ଭାବିବୁ ଯଦି ନିଜକୁ ଶିଶୁ ଆଶ୍ରୟ ତାଙ୍କୁ କରି, ଚାଲିବା ତୋତେ ଶିଖାଇ ଦେବେ ହାତ ଦୁଇଟି ଧରି, ମା ଯେପରି ଘୋଡ଼ାଏ ଶିଶୁ ନିଜ ଅଞ୍ଚଳ ତଳେ, ଅଭୟ ଦେଇ ରଖିବେ ତୋତେ ଚଲା ପଥର ଧାରେ, ଚାହିଁବୁ ଯାହା ମିଳିବ ତୋତେ ଅଝଟେ ମାଗୁଥିଲେ, ବ୍ୟାକୁଳ ହୋଇ ଡାକିଲେ ତାଙ୍କୁ ଦୟାର ପାତ୍ର କଲେ, ବିଶ୍ୱର ସେ ଯେ ପରମ ପିତା ସମସ୍ତେ ତାଙ୍କ ସନ୍ତାନ, ପିତାଙ୍କ ଗୌରବେ ଦୀପ୍ତ ହୁଅ ଜୀବନ ହେବ ଧନ୍ୟ, ଅଯଥା ଭାବନା କରିବୁ ନାହିଁ ଦୁଃଖୀ ହେଉଛୁ ଭାବି, ଜନ୍ମ ତୋତେ ଦେଇଛି ଯିଏ ସଦା ଭାବେ ତୋ ଲାଗି, ଶିଶୁ ଭାବରେ ଜାବୁଡ଼ି ଧରି ଜୀବନ ପଥ ଚାଲ, ତନୁ ମନ ଦେଇ ଆଶ୍ରୟ କର, ଗଡ଼ି ଯାଉଛି ବେଳ, ଗଡ଼ି ଯାଉଛି ବେଳ, ଗଡ଼ି ଯାଉଛି ବେଳ। ତାଙ୍କରି ଗାନ ଗାଇ ଜୀବନେ କିଛି ଦେଇନି ପ୍ରଭୁ ତୁମ ପୂଜାର ଲାଗି, କରିଛି ସବୁ ମୋ ସୁଖ ପାଇଁ ତୁମକୁ କରିନି ଭାଗି, ତୁମ ପାଦରେ ଦିନେ ତ କେବେ ପ୍ରଣତି ନାହିଁ ଢାଳି, ମଥା ମୋ ପାତି କରୁଣା ତୁମ ମାଗିନି ପ୍ରଦୀପ ଜାଳି, ତୁମରି ବଣ ଶାଗୁଆ ଲତା ମାଟିର କୋଳେ କେତେ ମମତା, ସବୁଜ କ୍ଷେତେ ପବନ ବହେ ଗାଇ ତୁମରି ଗାଥା, ଗଛର ଫଳେ ଝରଣା ଜଳେ ମେଣ୍ଟାଇ କ୍ଷୁଧା ତୃଷା, ଆକାଶ ତଳେ ଧରଣୀ ପରେ ବାନ୍ଧିଛି ଛୋଟ ବସା, ଦେଖୁଛି କେତେ ତୁମର ଜଗତେ, ଯେ ଯାଏ ଆଖି ପାଏ ସବୁଠି କେବଳ ତୁମରି ରୂପ ଗାଇ ତୁମରି ଜୟ, ଭାବୁଛି ଯେତେ ଭାବନା ଦେଇ ତୁମ ଦୟାର କଳନା ନାହିଁ, ସବୁ ବୁଝାରେ ଅବୁଝା ହୋଇ ଅହଙ୍କାରେ ବଞ୍ଚିଛି କାହିଁ, ସଂସାର ମୋହେ ହୋଇଛି ବାନ୍ଧି ମୃତ୍ୟୁର ପଥ ଚାଲିଛି କାନ୍ଦି, ମରୁର ଅନନ୍ତ ବାଲୁକା ସେଜେ ହଜିଛି ମୋର ଜୀବନ ନଦୀ, ଛିଣ୍ଡିଛି ସମସ୍ତ ବୀଣାର ତାର, ହଜାଇ ବସିଛି ତୁମରି ସୁର, ଦରଦୀ କଣ୍ଠରୁ ଶୁଭୁଛି ସୁର, ଖୋଲି ରଖିଛନ୍ତି ମୋ ପାଇଁ ଦ୍ୱାର, ବୟସ ମୋତେ ଚେତନା ଦେଇ କାନେ କାନେ ଯାଉଛି କହି, ଜୀବନ ଢାଳ ତାଙ୍କରି ପଦେ ପ୍ରାଣର ଆହୁତି ଦେଇ, ଚାହାନ୍ତି ନାହିଁ ପୂଜାର ଫୁଲ ନିଷ୍ଫଳ ଧ୍ୟାନ ଧାରଣା ମୂଳ, ପ୍ରତିଟି କର୍ମେ ତାଙ୍କ ଆଦର୍ଶେ ଜୀବନ ବଞ୍ଚି ଚାଲ, ଜୀବନ ଚଲା ସାର୍ଥକ କର ତାଙ୍କରି ପଦ ଧ୍ୟାଇ, ଇଷ୍ଟଙ୍କୁ ଧରି ଆଗେଇ ଚାଲ ତାଙ୍କରି ଗାନ ଗାଇ, ଇଷ୍ଟଙ୍କୁ ଧରି ଆଗେଇ ଚାଲ ତାଙ୍କରି ଗାନ ଗାଇ। हे प्रिय तुमे आस, हे प्रिय परम आस तुमे मोर पथ, चढ़ी तुमरी शुभ्र जोचना रथ, चंद्र किरण दोलारे झुली झुली, आलोकित करी धरणीर प्रति धूली, नृत्य भरा बंकिम तुम छंदे, कदम्ब पुष्पर मृदु मधुर गंधे, ललाटे चर्चित सुवासित गंध चंदन, अधरे मृदु हासर दृढ़ बंधन, भूरु तुमरी शोभित इंद्र धनु, हृद उद्वेलित प्रेम बारीर सिंचनु, आशय प्रिय मंजीर सिंजित चरणे, अंजन मखा अर्ध निमिलित नयने, शिखिपुच्छरे नंदित तुमरी अलक, कर्णे शोभित मकर कुंडल दोलक, मुख पद्म की गुंफित मर्मर सपन, कुंकुम रंजित भक्तर अभय चरण,
ভরা জোছনার সাথে সাথে তুমি আস, ঘন অজ্ঞানর অন্ধকার প্রিয় রাস। আস মোর প্রিয় সুগন্ধ আমোদ সমীরে, ভরা ফগুণর প্রস্ফুটিত পুষ্প সম্ভারে। প্রিয় হে চাହିଁ ବସିଛି ମୁଁ ତୁମ ପଥ, ସ୍ୱାଗତ କରିବି ତୁମ ଜ୍ୟୋତ୍ସ୍ନାର ରଥ, ସ୍ୱାଗତ କରିବି ତୁମ ଜ୍ୟୋତ୍ସ୍ନାର ରଥ। ବଞ୍ଚିବା ଛୋଟ ମୋର ଭାଇ ଭଉଣୀ କହିକି ପାରିବ ମୋତେ, ଜୀବନ ବଞ୍ଚିବା ସହଜ ଭାବେ ଚାଲି କାହାର ସାଥେ। ବଞ୍ଚିବା ଭଳି ବଞ୍ଚିବାକୁ ହେଲେ ଶିକ୍ଷା କାଠାରୁ ପାଇ, ଯେଉଁ ବଞ୍ଚିବାରେ ଶାନ୍ତି ମିଳିବ ଦୁର୍ଭୋଗ ଅଶାନ୍ତି ନାହିଁ। ଅନ୍ୟ ବଞ୍ଚାଇ ନିଜେ ବଞ୍ଚିବା ଏଇ ତ ବଞ୍ଚିବା ମୂଲ୍ୟ, ଏକଲା ବଞ୍ଚି କି ଲାଭ ପାଇବା ହୀନ ଜୀବର ତୁଲ୍ୟ। ଜୀବନଟା ଯଦି ଶୁଷ୍କ ପାଷାଣ ସମବେଦନା ନାହିଁ, ପଦେ ପଦେ ଝୁଣ୍ଟିବା ସାର ତୃପ୍ତି ଉପଭୋଗ କାହିଁ। ଫୁଲଟି ଭଳି ଜୀବନ ଯଦି ନହେଲା କେବେ ଆଦର, ରୋଗ ଶୋକ ରୋଧିବ ପଥ ଦୁଃଖ ଜୀବନ ସାର। କେଉଁ ପଥରେ ଚାଲିବା ଶ୍ରେୟ ତାହା ତ ଜଣା ନାହିଁ, ଜୀବନ ପଥର ଦକ୍ଷ ଶିକ୍ଷକ ତାଙ୍କଠାରୁ ଶିକ୍ଷା ଯାଇ। ସହଜ ସରଳ ପଥ ମିଳିଗଲେ ନଥାଏ ଜୀବନେ ଭେଦ, ଲକ୍ଷ୍ୟର ପଥେ ଆଗେଇ ଚାଲିବା ଏହା ଜୀବନର ବେଦ। ବଞ୍ଚା ବଢ଼ାର ମର୍ମ ଯେ ଜାଣେ, ସେ ଏକା ଜୀବନ ଇଷ୍ଟ, ଦୂରେଇ ନିଏ ଅନିଷ୍ଟର ପଥୁ ଘୁଞ୍ଚାଏ ପରମ କଷ୍ଟ। ତାଙ୍କରି ଠାରୁ ସହଜ ସରଳ ବଞ୍ଚିବାର ପଥ ମିଳେ, ସମସ୍ତ ବାଧା ବନ୍ଧନ ଠେଲି ଜୀବନ ଗଢ଼ି ଚାଲେ। ଇଷ୍ଟଙ୍କ ପଦେ ପ୍ରଣତି ଢାଳି ବଞ୍ଚିବା ସାର୍ଥକ କର, କୁସୁମିତ ହେବ ଜୀବନର ପଥ, ଦୁର୍ଭୋଗ ହେବ ଦୂର, ଦୁର୍ଭୋଗ ହେବ ଦୂର।